माछ धरू राखेछ ଗୋଟେ କ୍ଷେତ୍ରୀ କ୍ଷେତ୍ରୀ ଏଇଠି ପାଣି ତ ବାହାରୁନି ମାଛ କୋଉଠି ସେଇରେ ବା ଏଇ ଏରିଆ ବାହାରିଆ ମାଛ କିଣି ନିକିରି ନଈ ବନ୍ଧକୁ ପାଣି କମି ଯାଇଛି ସେଇ ଉପରେ ଆସୁଥିଲା ପାଣି ସେ ଉପରେ ନା ନାଇଁ କମି ପାଗଟା ଆଜି ନମ୍ବର ନେଇ ନା ବନ୍ଦ ଅଛି ବନ୍ଦ ଅଛି କଣ ବନ୍ଦ କରିଦି ଆମ ନଈ ଦେଖିବେନି ଅଡିଏନ୍ସ ନଈ ଜ୍ଞାନ ଆଉ କଣ ଗୁମି ଖାଉଛ ନହେଲେ ଗୁମି ଖାଉଛ ଦେଖି ଆଉନି ନା ଗୁମି ତାହେଲେ ଖାଇନା ଆଉ ମଜା ମାଇ ଲୋକ କିଣିନେଇଛନ୍ତି ଆଗରୁ ଆଡଭାନ୍ସ ଦେଇ ପଇସା ଏବେ ନାହିଁ ନା ଆଗରୁ ନଈ ଥିଲା ମଜା ପାଇନାହାନ୍ତି ନାଇଁ ମଜା ପାଇନାହାନ୍ତି ଖାଉଥିବ ନା ଗୋଟେ ଥର ଖାଉଥିବ ଥଣ୍ଡା ବର୍ଷା ରାକେଶ ମାନ ସେଠି ନଥିଲା ନାଇଁ ନାଇଁ ମୁଁ ଆଜି ପ୍ରଥମ ଥର କେତେ ଦିନ ପରେ 3-4 ମାସ ଏଇଟା ଆମର ଆସିଗଲେ ବଡ କେଉଟ ଆସନ୍ତୁ ଆସନ୍ତୁ ତମମାନେ ଭିତରେ କିଏ ବଡ କେଉଟ କିଏ ବଡ କେଉଟ ଏଇଟା भेटनाथ मुली बड़ केउड होला मो ना होला भेटनाथ पाई करा ये सेकंड टुपी वाला भाई मोर वीडियो कर जा दे नुवा बा हाइती ताकुटा के धर गेलनी को माछ धरबा नुवा जीवा हाइती हां आसले डाकलनी को वीडियो तो बंद करे आए की काम होने माने वीडियो अरे तू जुआडे जाउ जाउ ना धरना माछ हां माछ देखि तो लोक आछन माछ देखि आ एडो केउडे पसिरानी भितरे एडे बड़ केउट बड़ केउट धरलेनी रोहुनु अरे से धर दो धरले हम जिया नहीं न जिया से धरले से के यानी बोगे पनि धर दो घुमिए रही धइला बोले धइली करे पुआ अच्छे अच्छे हां धइला से वीडियो बंद कर हां बंद